ኤርትራይ ወቆሮብ ነገኩም ቴሌቪዝዮን ኤርትራ ታብዕ ለሌኩም ሓይሳም ወሓይሳት መጣብላትና። አሰላሙ ዓለይኩም። ምን ልንደት ሌና እግል ዮም ምሴ ድሉ ለሀላ አክባር እንቀድምልኩም። አክባር ለቀርብልኩም መሐመድ ጅማ መሐመድ አመራና ካሰልፍ ላዕባይ አርእሱ። ዲብ አቅሊም ጋሽ ባርካ ናይ እስትራቴጅየት እቅትሳድ ወእጅትማዕየት አህምየት ለበ ግቡይ ልሸቀላ። ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ዲብ አስመራ እጅትማዕ ተቅይም ወዴት። ዲብ አቅሊም ግብለት ዲለ ሰነት እለ እተይ ሰኒ እግል ልትጃቀፍ መሲት ክምሰል ሀላ ትቀየመ። ዲብ ሶማል እበ ገአ ህጁም ለትቀትለው አንፋር ዕልቦም ትስዐ ባጽሐ። ሩስያ፣ ቻይና ወኢራን ዲብ ምሒጥ ህንድ ወበሐር ዖማን ተድሪብ ቅዋት በሐር ዋድያ ሀለ። ሕኩመት ዩክረይን እብ ሩስያ ለልሰደው ስላሓም መትባዳል አሲሪን ክምሰል ወደ አከደት። ዲብ ለትፈናተ ድዋራት አቅሊም ጋሽ በርካ ናይ እስትራትጅየት እቅትሳድ ወእጅትማዕየት አህምየት ለቡ አግቡይ ልሸቀ ክምሰል ሀለ ለመሽረዕ መርሕ ለሀለው ሰብ ምህነት እግል ኤሪና ሐበረው። ለእብ መሻርዕ ዐዲ ሀሎ፣ ሼካት፣ ብነ ሰገን ወብድሆ ልሰርገል ለሀላ አግቡይ ምን ከርከበት አስክ ሐረናየት 160 ኪሎ ሜትር፣ ምን ፎርቶ እብ ገበይ ዋካይ ተመራት ለተአትያ ሐ 34 ኪሎ ሜትር ገበይ ሐዳስ፣ ምን ቢሻ አስክ ፎርቶ ሳዋ ሐ 70 ኪሎ ሜትር አሳንዮት እተ ከምስሌመ አስክ ደረጀት ቅጥራን ለተአተላለ 110 ኪሎ ሜትር ካስነይ መሐጀር ለከምክምቱ። ለሬመት ወመካሪት ምድር ግምጩይ ለትሸቀለ ህሌት ገበይ ከርከበት ሐራናየት መሬሕ ለሀላ መሽረዕ ዐዲ ሀሎ አሰይድ ፍቃዱ ተክሌ፣ አህምየት ናይለ ኸጥ ዲብ ከደማት እጅትማዕየት እንደ ዘክራ፣ ለልሰርገል እብ ማሸነሪ ለተለ ሸቀል እብ አሳስ ለቀደም እለ ለፈግረ እግሉ ተክጢጥ ወኤታን አግቡይ ረድምየት ወአሸቅየት ቢንቶታት ክምሰል ከምክም አብርሃ። ምን ፎርቶ አስክ ተመራት እብ ተቃርብ እግል ጢጤ ገብእ ለሀለ ሽቁል ለለትመቃርሕ ለሀለ ምን መሽሩዕ ዐዲ ሀሎ ወመሽሩዕ ሰለስ አሰይድ ግዴ መኮነን ለቀደም ለክድመት ጠይብ ለጸንሐት ሐ 70 ኪሎ ሜትር ለሪመ ገበይ እበ አዜ ልሸቄ ለሀለ ዲብ 34 ኪሎ ሜትር እግል ትትከረ ክምሰልቱ እንደ ሐበረ ለሽቅል ሰኒ ገይስ ክምሰል ሀለ አፍሀመ። እብ ጀህት ብዕደት ምን ድዋራት ቢሻ አስክ ፎርቶ ወመዓስከር ሳዋ ለገይስ ገበይ እብ ሸሪከት ብነ ሰገን እበ ሔሰት ገበይ ሰኔ ክምሰል ህሌት፣ አስክ ፎርቶ እብ ተቃርብ ለተአተ ገበይ ህዬ እብ ሐዲስ ትሸቄ ክምሰል ህሌት ተአምረ። 110 ኪሎ ሜትር ካስነይ እመሕጀር አስክ ቅጥራን ለልአተላሌ ወራታት ብና እብ ሸሪከት ብና ብድሆ እንደ አንበተ ሰኒ ለአተላሌ ህለ። ስካን ዲብ ሀበው ረአው ዲበ መናበረት ራህየት ለልአመጽእ ክምሰልቱ እንደ አብረሀው ሐድ ቅድረቶም ዶሮም ክምሰል ቀድሞ አመርደው። ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አደቀቦት ጀብሀት ምን አውለውያት ሰነት 2020 ክምሰልቱ ዲብ ዮም 27 ወ28 ዲሰምበር ዲብ አስመራ ዲበ ወደው እጅትማዕ ተቅይም ሸርሐ። ዲበ ሙደራእ ምዴርያት አፍርዓት ወመጃምዕ ለሐድረው ዲብ እጅትማዕ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ ዩስፍ ሳይቅ ዲበ አስመዐ ከሊመት፣ አደቀቦት ጀብሀት ሸዕብየት እግል ዲሞቅራጥየት ወዐዳለት አድመኖት ወጠን ወአደቀቦት ሄራር ዐዳለት እጅትማዕየት ሰበቱ፣ ዲብ ለትመጽእ ሰነት ዲብ እሊ መጃል እሊ ለረከዘ ወራት እግል ልሰርገል ክምሰልቱ አብርሃ። ሰዳይት ዐለት ሹሀዳ ወጉድዓም ክምሰል ለመድ እንደ ትነስአ ሸዐብ ሻርክ እተ ክምሰል ሀላ እንደ ሸርሐ አሰይድ ዩስፍ፣ ዮም ዓመት ዲብ እተይ ሐርስ ለልአደምዕ ስርጉል ወራታት ተአምርተ መሻረከት ወፈዛዐት መዓያ ክምሰልቱ ዲበ መጽእ ወክድ ህዬ ዲብ ለትፈናተ መጃላት እግል ለአተላለ ክምሰል ወጅብ ሸርሐ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ እብ ጀህቱ፣ ከደማት እጅትማዕየት እግል ልትመም እብ ዓመት መሕገዝ ማይ ሐል እግል ልርከብ ህዬ እብ ፍንቱይ ገብእ ለጸንሐ ጅህድ፣ ዲበ ትመጽእ ሰነት እግል ለአተላለ ክምሰልቱ፣ አሳንዮ ሸዋሬዕ መዲነት አስመራ እግል ልሰርገል ክምሰልቱመ ሐበረ። እሊ ክንዲንቱ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ፣ ዲብ ዮም 27 ዲሰምበር እግል መስኡሊን አፍርዓት ወመጃምዕ ሸቃለ ሕኩመት ላቶም መደንይን አቅሊም ምግብ፣ ዲብ ሓድረት ሓለት ወበርናምጅ 2020 ለረከዘ ሰሚናር ወደ። ለተሐለፈ ዐዳዋት ክቡድ ወመዳፍዐት ሸዐብ ወሕኩመት ኤረትርያ ለከስስ ተውዴሕ ፋይሕ ለሀበ አሰይድ አልአሚን፣ ብኢት ለህሌት መርሐለት ፍገሪት ናይ እሊ ክምሰልተ እንደ ሐበረ፣ እለ መርሐለት እለ ምኑ ወኬን ለልአነጽር ጅህድ ዲብሎማሲ ልሰርገል እተ ክምሰል ሀለ ህይ አከደ። ሰይድ አልአሚን ዲብ ደንጎበ አጥፍሖት መናብረት ሸዐብ ወከደማት እጅትማዕየት ምነ ዲብ ሰነት 2020 እብ ፋይሕ ለልሰርገል በራምጃት ክምሰልቶም እንደ ሸርሐ፣ ለትኤተነ በራምጃት አደቀቦት ጀብሀት ሸዕብየት ወበራምጃት ዐማር እብ ሸክል ሰሚናራት እግል ሸዐብ ክምሰል ልሸርሕ ሐበረ። ዲብ አቅሊም ግብለት ዲብ እለ ሰነት እለ እበ ዐለት ከረም ቀዝር ወጅህድ ሐረስቶት ምን እክል ሐምለ ወፈዋኪህ እተይ ሰኒ እግል ልጃቀፍ መሲት ክምሰል ሀለ ዲብ ዮም 26 ወ27 ዲሰምበር ዲብ መዲነት መንደፈራ ዲብ በግአ ተቅይም ሰነት ሸርሐ። ዲበ ዝያድ 200 ሰብ መቅደረት ሐርስ ወእዳርይን ለሻረከው ዲብ ጌማም ዐማር ብቅል፣ ርዝቅ ንዋይ፣ ሕፍዘት ማይ ወትርበት ወዐማር መስኖ ለከስስ ተቅሪር ቀደመ ወተሀደገ ቱ። እብ አሳስ ለትቀደመ ተቅሪር 156,269 ሄክታር እንደ ተሐረሰ፣ እክል፣ ቅርጡጥ፣ አዝርአት ዜድ ወዘርእ ዕፉን ወጂብ ክምሰል ዘርአ፣ እብ አሳስ ለገብአ ናይ ሰልፍ ጌማም ለትረከበ እተይ ምነ ናይለ ሐልፈ ሰነት እብ 18 ምእታይት ክምሰል ወሰከ፣ ዲብ 8,200 ሄክታር ምነ ተዐመረ ሐምለ ወፈዋክህ ህዬ ዝያድ 1,100,000 ኩንታል እንደ ጃቀፋ ዲብ ዐዳጋ ክምሰል ትከረ ተአምረ። በራምጅ አዳፍዖት አንበጣ ዲብ ለከምከመ ተቅሪር፣ ዐቂብ ዓፍየት ወአብቃል ማ ዲብ 6,264 ሄክታር ድድ ባልዒን ወሕማማት ክምሰል ትረሸሸ ወፍገሪት ክምሰል ትረከበት ምን ሸርሐ። እምበል እሊ፣ ዲብ ስዕ ምዴርያት 10 ነኣይሽ ወዐባይ ከዛናት እግል ልሸቀየ እበ ፈግረ በራምጅ ለሰማን እንደ ሸቀየ ከደማት ለአነብተ ዲብ ሀለያ ለተርፈያ ዲብ ሽቁል ክምሰል ሀለያ ተሐበረ። ሂበት ፍዲት ንዋይ ወራታት ሕፍዘት ማይ ወትርበት ክመ ለተሐዜ ሰበት ኢሰርገላ፣ ሕዳን ዝላም ዲብ ምዴርያት ሰገነይቲ፣ ዐዲ ቀይሕ ወሰንዓፌ ዝላም አውል ዲብ እተይ መደረት ሰበት ሰበበት፣ እተ ክምሰልሁመ ድድ ባልዒን ደዋ ካፊ ክምሰል ይዐላ፣ ወአዳንዋይ እግል ሐረስቶት እብ ዐውል ራቴዕ ኢመቀዳሙ ገሌ ምነ ዐለ መጋድዕት ክምሰልቱ ዲበ ተቅይም ሸርሐ። ሙዲር ዓም ፈርዕ ሐርስ ወአርድ አቅሊም ግብለት አሰይድ የማነ አባይ ዲበ አስመዐ ከሊመት፣ በራምጃት 2020 ሐቆለ ሸርሐ ሰብ መቅደረት ሐርስ ወመጠወር ሐረስቶት እንደ ገብአው፣ እተይ እግል ኖዕየት ወእብ ቅያስ እግል ለዓቡ ዶሮም እግል ለአዚዱ አትፋቀደ። ምሽርከት እብ ጀህቶም ዲበ መጽእ ወክድ ጌማም ሕኔት ዲብ ሐተ ሰነት ሐተ ዶል ገብእ፣ ዲብ ክል ሰለስ ወሬሕ ለገብእ እቡ፣ ወሰብ መቅደረት ሐርስ ኦሮት ካልእ እበ መጃሉ ተጃርብ ለልትባደል ዲብ አርድየት እግል ትድፋዕ ትፋነው። ሓክም አቅሊም ግብለት አሰይድ ሀብተአብ ተስፋጽዮን ዲበ አስመዐ ከሊመት፣ ዲበ ገብእ ጌማም ሽቅል መካስብ ወድዕፍ ፍሩግ ሰበት ሀላ፣ ዲበ መጽእ ወክድ እበ ደቀበ መዓወነት እግል ልትከደም አትፋቀደ። ፈርዕ ሲያሐት አቅሊም ምግብ እብ ሰፋየት ለሔሰት ክድመት እግል ለሀበያ 37 መአሰሰት ዲብ ዮም 27 ዲሰምበር ናይ ሐምዴ ሸሃደት በቃዐት ሀባ። ዲበ መናሰበት ሙዲረት ዓም ናይለ ፈርዕ አሰይደ ሊያ ገብረአብ ለሀደፍ ለመአሰሳት እንደ ተሐመደያ ወራታተን እግል ለጠውራ ዲብ ልትህየበን ብዕዳት አሰረን እግል ልጽበጠ ክምሰልቱ እንደ ሐበረት፣ ለዮም ዓመት እሊ ሸሃዳት ለረክበያ እግል ሸዐብ ከደማት ብቆዕ ለቀደመያ፣ ነዳፈት አላተን ወሸቃላህን እብ ዋጅብ ለታብዐያ ወዘባይነን እብ ሕሽመት ለልትሐደረ ክምሰልተን ሸርሐት። እብ አጫብዕ ለልትዐለቦ እንደ ሐደካ፣ እብ ዐውል ራቴዕ ክድመት ለልሀይበ መአሰሳት ክምሰል ኢሀለያ፣ እሊ ህዬ እግል ልግበእ ለአለቡቱ እንደ ትቤ አሰይደ ሊያ፣ ኢክቡት ወሱቅ ዐውል ስዱ እግል ኢልሕለፍ ሰብ መአሰሳት ሃይበት ከደማት ዶረን እግል ልቀድመ ትፋነ። እት መዲነት አስመረ ምን ሩክሰት በረ ለሸቅያ፣ እብ ኖሰን ዲብ ወራታት ብዕድ ለልትፈረረ ወዲብ ወክድ ሽቅል ለደብአ ገሌ መአሰሳት ሃይበት ከደማት ክምሰል ሀለያ እንደ ሐበረት፣ ምን አዜሀን እግል ልሰይሐ ወእግል ልደገጋ አትፋቀደት። ዲብ ዐደድ እምበለ ሸሃደት ለልትሀየበን መአሰሳት መጠም አልሲ ኮሞሮ እብ ኩሉ ወራታቱ እግል ሸዐብ ለተህይቡ ክድመት ምነ ብዕዳት ወለዐል ሐምድ ረክበት። እሊ ሰነት 2018 ለአንበተ ሂበት ሸሃዳት በቃዐት ክል ሰነት ለልአተላሌ ዲብ ገብእ ክድመታ እግል ሐተ ሰነት ሌጣ ቱ። ዲብ አቅሊም ምግብ ሐድ 1400 መአሰሳት ሃይበት ከደማት ህለያ። ደረሰ ዕሉም እጅትማዒ ናቅፋ ወዲብ ሪያድ ስዑድየ ለነብር አሰይድ አሕመድ መሐመድ እብራሂም እግል ዓኢለት ሹሀዳ ሰዳይት ማል ወደው። እብ አሳስ ለበጽሐተነ ሐብሬ፣ ደረሰ 21 ደውረት ዕሉም እጅትማዒ ናቅፋ እግል 12 ዓኢላት ሹሀዳ ስካን ለምዴርየት እግል ክል ምነን ከ1000 ናቅፋ እብ ዓመት 12,000 ናቅፋ አትበርዐው። እተነ መናሰበት ሙዲር ለመድረሰት መምህር ዮሐንስ ቀለጠ ለሰዳይት አተላላይ ናይላ ምን ወክድ ዲብ ወክድ እግል ዓኢለት ሹሀዳ ዲብ አሳንዮት አብያት፣ ዐጪድ ወብዕድ እብ ደረሰ ለትገብእ ሰዳይት ክምሰል ተ ሸርሐ። ሙዲር ምዴርየት ናቅፋ አሰይድ ያዕቆብ እድሪስ ህዬ ለሰዳይት ማል ክፋል ናይላ ሸዐብ ወሕኩመት እግል ረዐዮት ዓኢላት ሹሀዳ ለወዶ ወራታት ክምሰልቱ እንደ ሐበራ፣ እሊ ሀደፍ ሸሪፍ ክምሰል ለመድ እግል አተላሌ ትፋነ። ልክን ዲብ እንቱ ዲብ ስዑድያ ለነብር አሰይድ አሕመድ መሐመድ እብራሂም እግል እሊ ሀደፍ እሊ 10,000 ናቅፋ በርዐ። ሓይሳም ወሓይሳት መጣብላትና ንግሉ ትታብዕ አክባር ዐድ ቱ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። ዲብ ዮም 28 ዲሰምበር ዲብ መዲነት መቃዲሾ ሶማል እበ ገአ ህጁም እርሃብ ክምሰልቱ ለልሸረሕ ህጁም ቀናብል ለትቀተለው አንፋር ትስዐ ክምሰል በጽሐ ዒማታት አክባር ሀይአት ለዐድ እንደ ዘክረየ ሸርሐ። ብዝሓም ምነ አረይ ደረሰ ጃምዐት ሶማል ዲብ ገብኦ፣ ክልኦት መዋጥኒን ትርክ ክምሰል ብእቶም ውዛረት ካርጅየት ለዐድ ሐበረት። እበ ዲብ መኪነት ዐባይ ለሸገረ ቀናብል ለገአ ህጁም፣ ድምዓም ለብእቶም ሐድ 140 ጅርሓም ሰበት ህለው፣ ብዝሒ ማይቲን እግል ልወስክ ክምሰል ቀድርመ ልትፈረህ ህለ። እሊ ዲብ ሐረከት ሸዕብ ብዝሒ ለቡ ድዋራት መቃድሾ ለገአ ህጁም፣ ሐቆ ሰነት 2017 ምነ ገአ ህጁማት ለዐበ ከሳር እንሳንየት ለአጅረ እግል ልግበእ ክምሰል ቀድር ልትዋገም። ዲብ ወርሕ ኦክቶበር ሰነት 2017 ዲበ መዲነት እበ ገአ ህጁም ሐሽም ኢርሃብ አሸባብ አርወሐት ዝያድ 500 ነፈር ክምሰል ፈኔት ልትፈቀድ። እሊ ህጁም እሊ መስኡልየት ለረፍዐት ጀህት ምንመ አለቡ፣ ለሐሽም አወላይ ሸክ ጋብእ ዲብ ለሀላ ጀህት ተ። እብ ሰበብ ለህጁም ዲብ መዲነት መቃድሾ ለዐለት ኢመስኩበት አምን ክምሰል ትኬለመት ለሓለት ምን ቅሩብ ለደሉ ጀሃት ሸርሖ ህለው። ሩስያ፣ ቻይና ወኤራን ዲብ ምሒጥ ህንድ ወበሐር ዖማን ለወደው ተድሪብ ቅዋት በሐር እግል ድወል ምውዳቅ ጸሓይ ልእከት ክምሰል ቡ ቅያደት በሐር ኢራን ሸርሐት። ሀደፍ እለ እስክ ዮም 30 ዲሰምበር ለለአተላለ ተድሪብ ሕበር አምን እድንያይ ማያት እግል አድመኖት እብ ዓመት እርሃብ ወቀርሰነት ህዬ እብ ፍንቱይ እግል ልትሀወን ክምሰልቱንመ ልትሸረሕ። ዲበ ባካት እብ ብዝሒ ለልትሐረከ ለሀለያ ድወል ምውዳቅ ጸሓይ እግለን ልእከት እግል ለሓልፍ ክምሰል ቀድርመ ልትሐበር ህለ። ለእብ ጅንሱ ፍንቱይ ክምሰልቱ ልትሀደግ ለህለ ተድሪብ፣ ዲብ ድወል ምውዳቅ ጸሓይ ጨቅጥ ለከለቅ መቅደረት ድፋዕ ዐዶም ለለአደቅብ ክምሰልቱ ቅያደት ቅዋት በሐር ኢራን ለሐብሮ ህለው። እትሊ ዲብ 17,000 ኪሎ ሜትር መረባዕ ዲብ ገልብብ ማይ ገብእ ለህለ ተድሪብ፣ ሱላሲ ሚሳይል ለከምክም አስለሐት ጥዉር ዱሉይ ክምሰል ሀለ ተአምረ። ድወል ምውዳቅ ጸሓይ እግል አድመኖት አምን ዲብ ኢራን ጨቅጥ እግል ልትከለቅ፣ ዲብ ከሊጅ ዐረብ ቅዋት ልብን እግል ለአስሳ እትፋቅያት ምንመ ወደያ፣ ሩስያ፣ ቻይና ወኢራን ለእትፋቅየት ክምሰል ለትቃወማ ልትሀደግ። ፍንጌ ድወል ምውዳቅ ጸሓይ ወኢራን ክሉቅ ለሀለ ኢመፋሀመት ሓለት አምን ከሊጅ ዐረብ ዝያድ ለገብአ ወክድ ኪሉም ክምሰል ሀላ እግል ለባካት ምን ቅሩብ ለደሉ መተቅብለት ለተአምረው። ሕኩመት ዩክረይን እብ ሩስያ ለልሰደው ስልሓም ዲብ ዮም 29 ዲሰምበር ናይ ደንጎበ ክምሰልቱ ለሸርሐት መትባዳል አሲሪን ክምሰል ወደው አከደው። እብ አሳስ ለሐብሬ፣ ዩክረይን ዲብ እዴሃ ለጸንሐው 87 ስልሓም ጠለቅ ዲብ ህሌት፣ ለስልሓም ህዬ 55 ዐስከሪ ዩክረይን ጥሉቃም ህለው። ለዐመልየት ፍንጌ ሩስያ ወዩክረይን ክሉቅ ለጸንሐ ኢመፋህመት ዲፕሎማስየት እብ ሰላም እግል ልስከብ ገብእ ለሀላ ጅህድ ገጽ ቀደም ለልአብል ክምሰልቱ እግል ሓለት ምን ቅሩብ ለደሉ መሐልሊን ለሀድጎ። ክልኤ ለጀህት ቀደም እለ አሲሪን ክምሰል ትባደላ ዲብ ልትአመር፣ ዲብ እሊ ወክድ እሊ ኩሎም ለዐለው ምስሎም አሲሪን ክምሰል ትባደለው ሸርሕ ህለው። ሐዲስ ርኢስ ዩክረይን ቮልዲሚር ዘለንስኪ፣ ፍንጌ ዐዱ ወሩስያ ለጸንሐት ኢመፋህመት እብ ሰላም እግል ትስከብ ክምሰል ከድም ሐቆለ ሸርሐ፣ ምስል ርኢስ ፑቲን እንዳ መሐበረ ክምሰል ለሀድግመ እኩድ ህለ። ፍንጌ ዴሽ ዩክረይን ወሩስያ ለልሰደው ስልሓም ምን ሰነት 2014 ገብእ ለጸንሐ ደግሽ አርወሐት ዝያድ 13,000 ነፈር ክምሰል ፈናመ ልትሀደግ። እቅትሳድ ቢልዮነራት ዐለም ዲብ ሰነት 2019 እብ 25 ምእታይት ክምሰል ወሰካ ተቃሪር እሕሳእያት እቅትሳድ ሸርሕ ህለው። እብ አሳስ ለተቅሪር እቅትሳድ 500 ቢልዮነራት አው ህዬ ጽጉባም ዐለም ዲብ እሊ ወክድ እሊ እብ 1.2 ትሪልዮን ዶላር ሰበት ወሰካ፣ እብ ዓመት ዲብ ሐድ 6 ትሪልዮን ዶላር ክምሰል ትወቀለ ተአምረ። ቢልዮነራት አሜሪካ ሌጠ ዝያድ 500 ቢልዮን ዶላር ዲብ ሰነት ክምሰል ወሰከው ለተቃሪር ዲብ ለሐብር፣ መአሰሳይ ሸበከት ሐብሬ ፌስቡክ ማርክ ዛከርበርግ ዲብ እቅትሳዱ እብ 27.3 ቢልዮን ዶላር፣ መአሰሳይ ማይክሮሶፍት ቢል ጌትስ ህዬ እብ 22.7 ቢልዮን ዶላር ቢልዮነራቶም ክምሰል ወቀለው ወወሰከው ልትሀደግ ህለ። ዐቦት እቅትሳድ ቢልዮነራት ዐለም እብ ፍንቲት ዲብ ብዝሓት ትጃር ለብእተ አሜሪካ ለጸንሐ ፈርግ እቅትሳድ ሰኒ ወአማን ክምሰል አርሐበዩ ወአፍየሐዩ ሰብ መቅደረት መጃል እቅትሳድ ሸርሖ። ቢልዮነራት አሜሪካ ሐቆ ሰነት 1980ታት ወሐር አርዛቅ ኖሶም እብ ሰለስ ዕጹፍ ክምሰል ወሰከ ልትሀደግ። ለዐበ ክፋል እቅትሳድ ዐለምነ ዲብ እደ ሑዳም አፍራድ ሰበት አተ፣ ለበዝሐ ክፋል ምጅተመዕ እዲነ ዲብ መሻክል እጅትማዕየት ወእቅትሳድ እግል ልትከረዕ ክምሰል ቀሰባመ ህዬ ልትሀደግ። ሓይሳም ወሓይሳት መጣብላትነ ለእግል ዮም ምሴ ዱርያ ለአክባር ዴላ ታመ። ሰላመት ንትረኤ።